མཚོ་ཡི་རྒྱལ་པོ་མཚོ་མ་མ་པང་གི་ཞལ་དུ་མཆོད། སྨན་གྱི་རྒྱལ་པོ་ནག་ཉིད་ཀྱི་ཞལ་དུ་མཆོད། མངའ་རིས་རོང་ཚན་རྒྱལ་པོའི་ཞལ་དུ་མཆོད། བདེ་མཆོག་ལྷ་རི་དཀར་པོའི་ཞལ་དུ་མཆོད། སྐག་ཤི་དུང་ཤི་ངན་པའི་ཞལ་དུ་མཆོད། ཨན་ལེ་ཚ་རྒྱ་དམར་པོའི་ཞལ་དུ་མཆོད། ཁ་ཆུ་ཁོག་ཐང་ངན་པའི་ཞལ་དུ་མཆོད། རང་བྱུང་ཤེལ་རིའི་ཞལ་དུ་མཆོད། ཤམ་བུ་པའི་ཞལ་དུ་མཆོད། དེ་མི་ཆེན་པོའི་ཆོས་སྐྱོང་སྲུང་མའི་ཞལ་དུ་མཆོད། བླ་མ་སྟག་ཚང་རས་པའི་ཞལ་དུ་མཆོད། མི་དབང་ཆོས་ཀྱི་རྒྱལ་པོའི་ཞལ་དུ་མཆོད། ཐར་ལམ་ཆེན་པོའི་ཞལ་དུ་མཆོད། ཀུན་དགའ་ཧོར་ཚང་གི་ཞལ་དུ་མཆོད། ཟང་ཟང་ལ་བྲག་དཀར་པོའི་ཞལ་དུ་མཆོད། ཆོས་ཀྱི་ཞལ་དུ་མཆོད། ཨ་བི་ཆེན་པོའི་དམ་ཚིག་གི་ལུས་དང་སྲོག་ཏུ་ད་ལོ་གསར་གྱི་ཐུགས་རྗེ་ལུང་འདྲེན་ཏེ་ད་ལོ་གསར་གྱི་ཞལ་དུ་ལོ་གསར་ལ་བཀྲ་ཤིས་བདེ་ལེགས། རྒན་རྣམས་ཀྱི་ཚེ་རིང་ཞིག་གཞོན་པ་རྣམས་ཀྱི་དཔལ་སྐྱེད་ཅིག་བསོད་ནམས་རེ་ཡོད་དང་ལྡན་པར་གྱུར་ཅིག་ཚེ་བསོད་ནམས་ཡི་གེ་ཆུ་སང་རིང་བ་མ་ཞིག་བཀྲ་ཤིས་བདེ་ལེགས་ཕུན་སུམ་ཚོགས། ཨ་མ་པགས་པ་ཀུན་ཀྱང་བཟང་། ཇུ་ལེ། ལོ་གསར་ལ་བཀྲ་ཤིས་ཤོག་བཀྲ་ཤིས་ཤོག་ལགས་ཤིག་ཚོང་བ་རྒྱབ་པ་ཞིག་རེད། ལོ་བཟང་དུ་ལ་སུ་སེ་ཀ་ག་བ་ཀ་ག་ཚིག་རྡོ་རྗེ་ཀ་ག་ཁེ་ཀ་ག་ཉེ་རི་ཚེ་རིང་ཞིག་སྲོག་རིང་ཞིག་སྲོག་རིང་ཞིག་ཚེ་ཉི་ཟླ་དང་ལྡན་ཅིག་བསོད་ནམས་རི་བོ་དང་ལྡན་ཅིག་ཚེ་སྲོག་ག་པ་སང་ཆད་པ་གྱུར་ཅིག་ཚེ་མཇུག་ཆུ་སང་རིང་བ་ཞིག་ས་ག་ལོ་ཏོག་ལུ་མང་པོར་ཆ་ཆ་ལུ་ཞིག་ཀ་ག་ཉེ་རང་ང་མང་པོར་ཆ་ཆ། ཐུགས་སྲོག་རྡོག་རྡོག་ལུ་ཞིག་ལོ་100འཚོ་ཞིག་300འཚོ་ཞིག་མ་ང་མེ་མ་ཆ་ཅིག་ཐ་བ་རུ་མ་ཆ་ཅིག་ཤི་རོ་མ་རི་ཐ་ཕྱུག་པའི་ཐ་རྒྱལ་པའི་ཐ་ཀ་ག་ཁེ་ཀ་བའི་རྟེན་འབྲེལ་འགྲིག་ཞིག་སྐྱིད་པའི་ཉི་མ་ཤར་ཞིག་ནག་མོ་ཨི་ཙམ་ཚུགས་པ་ཁྲ་ལོ་བའི་འཛུམ་ཤར་ཡང་ཡང་མཇལ་ལི་སྨོན་ལམ་ཇུ་ལེ། ལོ་གསར་ལ་བཀྲ་ཤིས་ཤིག་རྒྱུ་ལགས་ཤིག་ལོ་ངན་རྒྱབ་པ་སྐྱོད་དེ་ལོ་བཟང་མདུན་ལ་བསུ་སྟེ་ཀ་ག་བ་ཀ་ག་ཚ་ཚེ་རིང་རྡོ་རྗེ་ཇུ་ཀ་ག་རེ་ཉེ་རང་ངི་ཚེ། ལོ་གསར་ལ་བཀྲ་ཤིས་ཏེ་བཀྲ་ཤིས་ཤིག་རྒྱུ་ལགས་ཤིག་ཐུགས་ཚ་ཚེ་དབང་གི་ཀ་ག་ཉེ་རང་ངི་ཚེ་རིང་ཞིག་རྒྱུ་ལགས་ཤིག་ཚེ་ཉི་ཟླ་དང་ལྡན་ཞིག་བསོད་ནམས་རི་བོ་དང་ལྡན་ཅིག་ཚེ་སྲོག་འགྲོགས་པ་དང་ལྡན་ཅིག་ཚེ་མཇུག་ཆུ་སང་རིང་ཞིག་ས་ག་ལོ་ཏོག་ལུ་མང་པོར་ ལོ་གསར་ལ་བཀྲ་ཤིས་ཤིག་རྒྱུ་ལགས་ཤིག་ཁེ་ཇུ་ལེ། གང་གི་ཐུགས་བརྩེ་ཉེར་བཟུང་ནས། ལྟ་བ་ངན་པ་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོ་ཏམ་དེ་ལ་ཕྱག་འཚལ་ལོ། འཕགས་པའི་དགེ་འདུན་ལྷན་རྒྱས། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མདུན། འཛིན་སྐྱོང་བཀྲ་ཤིས་ཡག་ཟི་ལེ། སྤྱི་འཐུས་ལྷན་རྒྱས། སྤྱི་བདེ་དབུ་སྐྱོང་ལྷན་རྒྱས། ལ་དྭགས་ནང་པའི་ཚོགས་འདུའི་ལས་བྱེད་པ་ལྷན་རྒྱས། དེ་རིང་ངས་ལ་དྭགས་ནང་པའི་ཚོགས་འདུའི་དབུ་སྐྱོང་ཀ་ཐུབ་བསྟན་ཚེ་དབང་སྐུ་མདུན་ནས་སྐུ་ཚབ་ཞུས་ཏེ། རྒྱལ་བ་ཡིད་བཞིན་ནོར་བུ་དང་བླ་མ་རིན་པོ་ཆེ་ཚང་མ་དབུ་མཛད་པའི་འཕགས་པའི་དགེ་འདུན་སྐུ་མདུན། ལ་དྭགས་སི་མི་མང་ལྷན་རྒྱས། ལ་དྭགས་སྐོར་རའི་ནང་ང་བཞུགས་མཁན་ནང་པེ་ར་མི་ལི་ཊི་རི་ཕོར་སེས་སི་ནང་ཡོད་མཁན་ནི་དམག་མི་ཤོག་སྟོང་ལྷན་རྒྱས། ལ་དྭགས་ནང་ལ་དྭགས་སི་ཕི་ལོག་ག་སློབ་སྦྱོང་མཛད་མཁན་ནི་ལ་དྭགས་སི་སློབ་ཕྲུག་ལྷན་རྒྱས་ཚང་མ་ལ་ངས་ལ་དྭགས་ནང་པའི་ཚོགས་འདུའི་ཕྱོགས་ནས་ལོ་གསར་ལ་བཀྲ་ཤིས་བདེ་ལེགས་ཡིན། ང་ཏང་ལོ་གསར་པོ་དེ་ནས་ལ་དྭགས་སི་ཡུལ་ཕྱོགས་ཚང་མའི་ནང་དགའ་དགའ་སྐྱིད་སྐྱིད་ནང་པོ་རྩི་ཅེས་སི་ང་ཏང་སྲོལ་ཡོད་དེ་ནོག། ཡིན་ནའང་དེ་ནས་ང་ཏང་ལོ་གཉིས་སོང་། དེ་ནས་ཀོ་བིད་དི་ནད་ཡམས་མི་བཞག་སྟེ་ང་ཏང་ལོ་གསར་པོ་དུས་པ་བཅོས་ཏེ་རྩི་དགོས། ཡང་དེ་ན་ཙོགས་ལ་དེ་ནས་གཞུང་ངི་ང་ཏང་བཀའ་ཁྱབ་སྤེལ་མཁན་ནང་བཞིན་དེ་ཞག་ལ་དྭགས་ནང་པའི་ཚོགས་འདུའི་ལ་དྭགས་སི་མི་མང་ཚང་མ་ལ་འདི་ལ་ནས་ལོ་གསར་པོ་དེ་ནས་དུས་པ་བཅོས་ཏེ་རྩིས་ཞུས་ཏེ་ང་ཏང་ཞུས་པིན། ཡིན་ནའང་ང་ཏང་ངི་རྟགས་རྟེན་འབྲེལ་ཚང་མ་འདྲ་འདྲ་ཟབ་ཞུས་ཏེ་ཞུས་མཁན་དང་ཞུས་པིན། ཡང་དམིགས་བསལ་ལས་ང་ཏང་ཅི་ཞུས་པིན་ཞུ་ན། ཕྱག་ག་མ་སྐྱོད་ཞུས་པིན། ཡང་ནང་ཀུན་ལ་དེ་ནས་སྒོ་སྐར་ཁུང་ཚང་མ་བཅུག་སྟེ་མི་མང་པོ་འདུ་ཤེས་པོ་དེ་ཟུག་མ་མཛད་ཞུས་པིན། ཡང་ངེ་ཞེ་ཐུགས་བསམ་མ་ཏེ་བོ་དགོངས་ས་དོ། མེད་ཁ་མེད་ཆ་ག་མ་སྐྱོད་ཅི་ཡ་ཞུས་པིན་ཞུ་ན། ཏེ་ནེ་ནད་ཡམས་པོ་རྒྱས་སིན་ཡོད་དེ་ནོག། གལ་ཏེ་མི་ཅིག་ཅིག་ག་འི་ནད་པོ་ཡོད་ན་ཏེ་བོ་མི་མང་པོ་ཞིག་གི་ནང་ང་ཆ་ག་སྐྱོད་ན་ཏེ་ཀ་ནེ་ཟུར་མོ་རྒྱས་ཤེས་སི་འཇིགས་པ་ཡོད་དེ་ནོག། ཡང་ཀ་ནང་ཚང་ཅིག་ག་འི་ཟུར་མོ་ཡོད་ན་ཏེ་ནང་ཚང་ཏེ་ན་མི་མང་པོ་ཞིག་ཆ་ག་སྐྱོད་ན་ཏེ་ཀ་ནེ་ང་ཏང་འི་ནད་ཡམས་པོ་རྒྱས་ཤེས་སི་སྐབས་ཡོད་པ་སང་ན་ཏེ་ནེ་དམིགས་བསལ་ལས་ང་ཏང་འི་ཀ་དགག་བྱ་བཏང་སྟེ་ནོག། ཨིན་ནའང་ངས་ཡང་སྐྱར་ཞུ་ན་ང་ཏང་ངི་རྟགས་རྟེན་འབྲེལ་ཚང་མ་ག་འདྲ་མཛད་ཅེས་ཨིན་ནོག། ང་ཏང་ངི་བུད་ཁན་ནི་ཞག་ཁ་ཅིག་གི་ནང་ང་ང་ཏང་དགའ་ལྡན་ལྔ་མཆོད། ཏེ་ནེ་གནམ་གང་ང་ཏང་ལིང་མེ་ཕུལ་ཏེ་མེ་ཏོག་ཕུལ་ཅེས་སི་ཏེ་རྟེན་འབྲེལ་ཚང་མ་ང་ཏང་མང་པོ་ཞིག་མཛད་ཚར་ཏེ་ནོག། ཡང་ཡོང་ཅེས་ཅན་ནི་ཞག་ཀུན་ནི་ནང་ང་ཏེ་ནེ་རྟགས་རྟེན་འབྲེལ་མང་པོ་ཞིག་ང་ཏང་ལ་དྭགས་སི་ཡུལ་སྣ་ཚོགས་ཀ་མཛད་དོ་ནོག། ཏེ་གུན་ང་ཞེ་ཏེ་ནེ་ཆག་མ་བཅུག་ག་མཛད་ཅུག་སྟེ་ཡུལ་ཚང་མ་ལ་ཡུལ་པང་ལ་ཞུ་ཡ། ང་ཏང་ངི་ཡུལ་མང་པོ་ཏེ་ནེ་སྟན་མོ་ཕིང་ཅེས་སི་སྲོལ་ཡོད་ནོག། ལ་ང་ཛི་གུ་ཕིང་བ་ནོག། ཁྲོམ་སི་ཀ་བིང་བ་ནོག། ཏེ་གུན་ཟ་ནེ་ཏེ་ནེ་མི་མང་སྐུ་ལ་ང་ཞེ་ཞུ་བ་ཨིན། ཏེ་ནེ་བར་རྐྱང་བོར་ཏེ་ཏེ་ནེ་ཙག་ཙག་མ་བཞུགས་ས་ཁ་རས་ཀུན་སལ་ཏེ་བཞུགས་ན་ཏེ་ནེ་ཏེ་ཙོགས་སུ་ང་ཏང་མཛད་ན་འགྲིག་སྟེ་ནོག། ཏེ་ན་ཙོགས་ལ་ང་ཏང་ངི་ཇོ་ཁང་ངི་ནང་དེ་རིང་ང་ཏང་ངི་མ་དུས་པ་ཞིག་ཅོས་ཏེ་ང་ཏང་རྟེན་འབྲེལ་ཀུན་མཛད་དེ་ནོག། ཨིན་ན་ཟུག་ང་ཏང་ངི་ཇོ་ཁང་ངི་ནང་མ་རྒྱས་པ་མཛད་དེ་ང་ཏང་ལོ་གསར་རྩིས་པིན། ཏེ་གུན་ང་ཏང་ལོ་གཉིས་ཆ་ནོག། ད་ཏེ་གུན་ང་ཏང་མ་རྩིས་ཡ། ངས་ཚང་མ་ལ་ཞུ་བ་ཕུལ་ལེ། ཏེ་ནེ་གཞུང་ངི་ཀ་ཟུག་བཀའ་ཁྱབ་ཅིག་ང་ཏང་ཀོ་བིཌ་ནད་ཡམས་སི་སྐོར་ལ་ཏེ་ནེ་ SOP སྤེལ་ཏེ་ཡོད། ཏེ་ཀ་ང་ཏང་ཚང་མས་ལག་ལེན་མཛད་དགོས། ཡང་ལོ་སོ་མའི་ནང་ང་ནད་ཡམས་མུ་གེ་ཚང་མ་ཉམས་ཏེ་ཏེ་ནེ་ཡུལ་ལ་བཀྲ་ཤིས་བདེ་ལེགས་ཡོང་ཅེས། སྐྱིད་པའི་ཉི་མ་ཤར་ཏེ་དགའ་བའི་རྟེན་འབྲེལ་འགྲིག་ཅེས་སི་ངས་མོས་ལ་བིན། ཡང་ཏེ་ན་ཙོགས་ལ་ཀ་ཟུག་ཞིག་ང་ཏང་ཌོག་ཊར་གུན་ནང་གཞུང་ངི་ཀོ་བིཌ་ནད་ཡམས་སི་སྐོར་ལ་ཏེ་ནེ་བཀའ་སྤེལ་ཏེ་ཡོད། ཏེ་གུན་ནི་ཀ་ཚང་མས་ལག་ལེན་མཛད་དེ་ཏེ་ནེ་བླ་མ་རིན་པོ་ཆེ་འོ་ནེ་ང་ཏང་ང་གསུངས་ཁན་ནི་ནང་བཞིན་ཏེ་ནེ་རྗེ་བཙུན་སྒྲོལ་མའི་གཟུངས་སྔགས་ང་ཏང་ཙམ་ཞིག་ཉན་ཐུབ། ཚང་མས་མ་ས་བ་མཛད་ན་ང་ཏང་རེ་བ་ཨིན་ནོག། 2022 སི་ནང་ང་ང་ཏང་ཀོ་བིཌ་ནད་ཡམས་མེད་ཀ་ང་ཏང་རྒྱལ་ཁ་ཐོབ་ཨིན་བསམ་སྟེ་མོས་ལ་ནང་ཡང་པོ་ངས་ཡང་སྐྱར་ལ་དྭགས་སི་མི་མང་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་ལེ། བདེན་པ་དེ་རིང་མ་ནི་ཞག་གང་ཚེ་སྐབས་ལ་དེ་རིང་ངས་ཁྱེད་ནས་བདེན་པ་ཁོང་ཞུ་བ་ཅིག་ཡོད་ཀ་ཁོང་མ་ཞག་གང་ཚེ་ཅིག་ཡོད་དེ་བ་མ་བདེན་པ་སོ་སོ་ཡིན་ཏེ་དེ་རིང་ཨི་ནང་པའི་ཚོགས་འདུ་ཚེ་དེ་རིང་ཇོ་རིན་པོ་ཆེ་ཡོད་པ་ཚེ་ཁོང་ཞག་དར་ཅིག་ཕུལ་དགོས་ཤེས་སུ་མ་ཁག་ཅན་མི་ཚང་མ་ར་ཅེས་ཞུ་ན་ངེད་ཅག་ཚང་མ་ཁྱོད་མཁྱེན་དགོས་ཤེས་ཟིན་ནོ། དེ་ནི་ཁོང་ཁྱེད་དེ་ནང་ཡིན་ན་ཁོ་རང་ཁོང་ནི་གུ་རུབ་ཅིག་ཅོ་ཨ་ད་ཟེར་འདུག། དེ་ནི་མདང་ཁོང་ཨེ་ཅོག་ལམ་ས་ར་དེ་ག་ཆབ་ཚོང་དེ་ག་ཚོང་དེ་དེ་ནི་ཀ་ལ་ཀ་ནས་ང་ཏང་ཏུ་རོ་ལུག་ཀུན་ང་ལུག་ཚང་མ་དེ་ག་ཆབ་ཚོང་དེ་ག་ནས་སྐྱོབ་སྟེ་ཁོང་ཨེ་ཁྱོང་ཨ་ཟ། བདེན་པ་ཡུལ་ལ་དྭགས་སི་ནང་ང་དེ་ནི་སྤེ་ར་ཞིག་ཁོང་ཨེ་བོར་ཨ་ཟ། ཚོགས་པ་དེ་རིང་ངས་ཨི་ཀ་ལ་དྭགས་ནང་པའི་ཚོགས་འདུ་ཟེར་སྐྱོང་བྱོན་པ་ཕ་ཚན་སྐུ་མདུན་ལ་ཞུ་བ་ལེན། དེ་རིང་ཨི་ཕྲུ་གུ་ཚང་མ་རང་ཡང་ཨོ་སྤ་ས་ལ་ལ་ཨུ་ས་ལ་ཟ་ཇ་ད་ཞིག་ཕ་དེ་རིང་ཁོང་ཨ་མ་ནས་སྤོབས་པ་ཅིག་བ་ཟ། ཡུ་མ་བདེན་པ་སྤེ་ར་བོར་ཨིན། དེ་རིང་མ་འདོད་ན་ཁོ་ཆག་པ་མ་གང་ཤར་ཅིག་ཁོང་ཨ་ཟ་ལ་ཟ་ཐུགས་རྗེ་ཆེ། ལེ།